ມາຍສູງເຖິງພີ່ນ້ອງຜູ້ເປັນແຮງເຮົາເຂົາທີ່ໃນຊ່ອງຢູທູບເຮົາເຂົາ ສີເລີນມ່ວນໃນຕັ້ງເສັງຢູ່ຂະອໍ. ມື້ໃນທຸກຍາມແມ່ນໃນວັນທີ 29 ເດືອນທັນວາ ປີ 2025. ແລະຕອນການຂ່າວເງົາຄືທ່ານເຮົາເຂົາເພິ່ນມື້ໃນຂະອໍ ດຽວຕັ້ງຂ່າວເງົາ ເງົາລາຍການສຶກການເມືອງທີ່ໃນເມືອງໄທ ທີ່ໃນເມືອງໂຮມຕຸມ ຫຼາຍໆຫົວຂໍ້ຂ່າວເສ ທີ່ມາສືບລວນແນປັນພີ່ນ້ອງເຮົາເຂົາ ຖ່ອມຍິນຈ້ອມກັນກວ່າຢູ່ຂະອໍ. ອັນຕັ້ງສຸດໃນເຮົາເຂົາອັນກັນກໍຖ່ອມຍິນດ້ວຍຂ່າວເງົາອັນມີຫົວຂໍ້ຊື່ວ່າ ທີ່ເວງໜອງຂຽວນັ້ນ ສາຍສຶກມານເຂົາໂທສຶກເຂົ້າລໍຕຶກ TNLA ແຮງໜາແລະເຖິງທີ່ບ້ານສວຍໝູ່ທໍ ແລະ ປາງຕຶກສືບເປັນຮາວແຮງໄວ້. ຍ້ອນເບີສາຍສຶກມານເຂົາຂຶ້ນສືບລໍຕຶກຕະປາງເຊົາ TNLA ອັນມີທີ່ໃນໃຈເວງໜອງຂຽວ ຈຶ່ງໃຕ້ປະທອງນັ້ນເສຍຍາວ ປາງຕຶກຖືກສືບເປັນກັນຮາວແຮງໄວ້ຢູ່ໃນແຫຼ່ງຂ່າວໜ້າສຶກລາດແນໜັງໃນ. ແຕ່ເມື່ອໃນເດືອນເມ 28 ວັນມາໃນ ສາຍສຶກມານເຂົາລຸກຕັ້ງບ້ານໜອງແລງ ໃຈເວງໜອງຂຽວນັ້ນເສ ຂຶ້ນລໍຕຶກຕະປາງເຊົາ TNLA ອັນມີທີ່ບ້ານສວຍໝູ່ທໍນັ້ນ ແລະ ສອງຝ່າຍໄລ່ເປັນປາງຕຶກກັນຮາວແຮງຕໍ່ເຖິງເດືອນເມ 29 ວັນເມື່ອວານໃນໃນຍາວ. ການຢູ່ແຖວໜ້າສຶກ ຄົນອັນຢູ່ແຖວໜ້າສຶກຄົນໜຶ່ງລາດທີ່ສື່ຂ່າວປອງເຂົາວ່າ ທີ່ສວຍໝູ່ທໍໃນ ເມື່ອໃນຍາມກາງໃນ 9 ໂມງເຄິ່ງນັ້ນກໍປາງຕຶກເປັນຮາວແຮງໄວ້ຢູ່ທີ່ຕັ້ງຢາປິນ ແລະ ລັດໂຊນັ້ນແຕ່ ສຶກມານໄປປຶດໜ້າສຶກລໍຕຶກເສຕາ ກ້ວຍກາເອົາໂດຣນເສມາປ່ອຍໝາກໃສ່ນັ້ນແຕ່ມີອໍວ່າໃນ. ບ້ານສວຍໝູ່ທໍໃນມີໃນແກ່ບ້ານຕອງຄຳອັນມີກອງຫຼົງ ແລະ ເວງໜອງຂຽວອັນສຶກ TNLA ເຂົາກຸມກຳໄວ້ນັ້ນເສ ທີ່ຢ້ານໄກກັນດັ່ງເວງໜອງຂຽວໝອກ 10 ຫຼັກໃນກ້ວຍໄລ່ຮູ້ໜັງໃນ. ສຳນັກຂ່າວເງົາໃນເທເລແກຣມອັນກ້ຳແຖມສຶກມານເຂົານັ້ນແຕ່ ປືນເຜົາວ່າ ເມື່ອເດືອນເມ 28 ວັນນັ້ນ ທັບສຶກມານເຂົາກຸມກຳໄລ່ບ້ານສວຍໝູ່ທໍອັນ TNLA ເຂົາກຸມກຳໄວ້ນັ້ນຍາວວ່າໃນ. ຍາມດຽວສຶກມານເຂົາໃນຕາເຕກຸມກຳໄລ່ຂຶ້ນເວງໜອງຄຳອັນເຂົາໄລ່ປ່ອຍພາກ່ອນນັ້ນ ລຸກທີ່ບ້ານຕອງຄຳ ແລະ ບ້ານອຸໄມຕີເຈີໃນເສ ໂທສຶກລໍຕຶກເຄີເຄີເຍີເຍີ ແລະ ສຶກ TNLA ເຂົາກໍໄລ່ຊຸມໜ້າດິນກຸມກຳຕະປາງເຊົາປັນສຶກມານເຂົາຂຶ້ນກຳພອງຍາວວ່າໃນ. ປົນມາຫຼາຍວັນໃນກ້ວຍ ຍ້ອນຝ່າຍສຶກມານເຂົາເຂົ້າຕຶກ TNLA ແລະ ສຶກມານຂຶ້ນກຸມກຳໄລ່ບ້ານຕະຢັດໂຄ ແລະ ບ້ານຢາປຽນ ພື້ນທີ່ອັນ TNLA ກຸມກຳໄວ້ນັ້ນຍາວວ່າໃນ. ສືບສຽນໃນຊ້ຳເຮົາຄາອັນກັນກໍຖ່ອມຍິນດ້ວຍແທ່ງຂ່າວເງົາອັນມີຫົວຂໍ້ຊື່ວ່າ KNLA ພຽວຕຶກສາຍສຶກມານ 70 ກໍ ອັນກວາດແຖມແຮງຕີຕະປາງເຊົາ ເຕະປໍໂປ ສຶກມານ 10 ກໍ ໄລ່ປາຍເຂົ້າເມືອງໄທ. ສຳນັກທັບສຶກໂຮມຕຸມ KNLA ອັນໜຶ່ງ ຢ່າແລ້ວແປດສາຍສຶກມານສາຍໜຶ່ງ ເອັນແຮງໝອກ 70 ກໍ ອັນເຕະກວາດແຖມແຮງສຶກຊອຍຕີຕະປາງເຊົາ ຕໍ່ປໍໂປ ອັນຕິດຈັບແດນດິນໄທມານເມືອງຢ່າງເຜິກນັ້ນແລະ ຄົນສຶກມານໄລ່ຕາຍກວ່າຕັ້ງນຳ ຕີຫຍັບໄລ່ 30 ກໍປາຍ ສຶກມານປາຍເຂົ້າເມືອງໄທອຳຍອມ 10 ກໍ. ຜູ້ມີບຸນພອນຝ່າຍສຶກ KNLA ກໍໜຶ່ງລາດແນໜັງໃນ. ແຕ່ເມື່ອສິ້ນເດືອນເມ 27 ວັນມາ ສາຍສຶກມານ 70 ກໍ ອັນເຕະກວາດແຖມແຮງຊອຍຕີຕະປາງເຊົາ ເຕະປໍໂປ ອັນມີທີ່ແດນດິນໄທແລະມານນັ້ນເສ ຍ້ອນເຕະກວາດຈຳເງົາງຸນ DKBA ຮິມສົງຊີໝຽງນັ້ນແລະ ຈັ່ງໄລ່ຖືກທັບສຶກໂອ້ຍຫຼີ KNLA ເຂົາປິກລ້ອມເສຕັດຕຶກໄວ້ໃນຢູ່ຍາວ. ເມື່ອໃນວັນທີ 28 ຍາມກາງໃນເຊົ້າ ເມື່ອວ່າກ້າຕ່າງຄົນໄລ່ຮູ້ແລ້ວກວ່າຕັ້ງໝົດເສ ຕີຫຍັບໄລ່ຄົນສຶກມານ 30 ກໍປາຍເສ ໄລ່ຕາຍກວ່າຕັ້ງນຳໄລ່ຮູ້ໜັງໃນ. ແຫຼ່ງຂ່າວສຶກສັບແລງແນວ່າ ຄົນສຶກອັນປາຍເຂົ້າເມືອງໄທມີໝອກ 10 ກໍປາຍ ໄລ່ຍິນຂ່າວວ່າໄລ່ຖືກສຶກໄທແລະ ຈຸມສຶກຄົນເມືອງຕີຫຍັບໄວ້. ສັງສຶກໃນເປັນສຶກອັນລຸກພື້ນຕັ້ງຝ່າຍໄທ ຂຶ້ນໄຫວຫຼັງເຂົ້າມາອໍນັ້ນ. ສຶກໄທເຂົາຕີຫຍັບກວ່ານັ້ນ ຝ່າຍໄທເຕະເຮັດຈັ່ງຫືໃນແຕ່ໄປຮູ້ຄາວ່າໃນ. ນອກເຫຼືອເສນັ້ນ ໄລ່ຮູ້ວ່າທັບສຶກໂອ້ຍຫຼີ KNLA ເຂົາລໍຕຶກຍຶດຕະປາງເຊົາຂອງສີສຶກມານ ທີ່ທົ່ງວໍເລ ອັນມີທີ່ແດນດິນໄທມານອຳທາດອຳໄວ້ໃນຍາວ. ໂອ້ຍຫຼີ KNLA ເຂົາໄລ່ປິກລ້ອມລໍຕຶກອອງຕີຕະປາງເຊົາແຕ່ ເຕະປໍໂປ ແລະ ທັບໂຮມລົມອັນມີທີ່ຈິກວານເຕະປໍໂປນັ້ນໃນຍາວ. ຕະປາງເຊົາກະເນເລ ໝໍຄີ ທີ ແຕ່ປະເລ ເຈີໃນກໍໄລ່ຖືກທັງສຶກໂອ້ຍຫຼີ KNLA ເຂົາລໍຕຶກໄວ້ວ່າໃນຢູ່ຍາວ. ອໍ ຄ່າຂ່າວເງົາສອງຫົວຂໍ້ໃນກໍໄລ່ອີງເອົາມາທີ່ເງົາແລງຫຸ່ນໃໝ່ຄ່າອໍ. ສືບສຽນໃນຊ້ຳເຮົາຄາອັນກັນກໍຖ່ອມຍິນດ້ວຍແທ່ງຂ່າວເງົາອັນມີຫົວຂໍ້ຊື່ວ່າ ທັບສຶກລຸກພື້ນຊິມໄລ່ເຄື່ອງກອງກາງຕັ້ງຮ້າຍສຶກຕີປາງຕຶກຮິມບ້ານຊອງປຽງ. ປາງຕຶກເປັນຈອມຮິມບ້ານຊອງປຽງ ໃຈເວງປາງລອງ ເມືອງໃຕ້ປະຈານຢູ່ເສ ໄດ້ຮູ້ວ່າຕັບຈຸ້ມລຸກຟື້ນເຂົາຕຶກຊິມເອົາໄດ້. ເຄື່ອງກອງກາງທີ່ຕັບຊຶກມານ ແລະ ຈຸ້ມຊຶກປີຕຸຈິດປະໂອ PNO ເຂົາໃນຍາວ. ແຕ່ຈາກເມື່ອວັນທີ 17 ເດືອນທັນວາ ປີ 2025 ຕັບຈຸ້ມລຸກຟື້ນເຂົາໂທຊຶກເຂົ້າຕຶກຮິມຫ້ອມບ້ານຊອງປຽງ ແລະ ສອງຝ່າຍໄດ້ມີລອງປຶດຍຶດກັນຕໍ່ເຖິງເມື່ອແລ້ວເສ ຝ່າຍຊຶກລຸກຟື້ນເຂົາຊິມໄດ້ເຄື່ອງກອງກາງໝາກມືຈຸນຍຳ ແລະ ທັງໄຮ້ຊຶກໃນຢູ່ຍາວ. ຈອມໜັງແຫຼ່ງຂ່າວໃນພື້ນທີ່ລາດວ່າ ຊິມໄດ້ກອງຫຼາຍເຫຼົ່າຢູ່ ກວນຊຶກຝ່າຍຊຶກມານ ແລະ ຊຶກປີຕຸຈິດປະໂອ PNO ເຂົາຕາຍນຳໄວ້. ທີ່ຍັບໄດ້ປະໄຮ້ຊຶກຜູ້ຍອມຊຶກ ຊິມໄດ້ປະຕັບປາງເຊົາເຂົາແທງໃນຍາວ. ໂຫນັບເຄື່ອງກອງກາງອັນຊິມໄດ້ ແລະ ກວນຊຶກອັນຕາຍອັນຍອມຊຶກເຈີໃນມີກາຫືໃນແຕ່ໄປໄດ້ຮູ້ແຕ່ຕໍ່ໃນຍາວ. ຕັບຊຶກມານເອົາເຮືອບິນປ່ອຍໝາກໃສ່ບ້ານຊອງປຽງ ໃຈເວງປາງລອງສຽມກາ ເອົາໝາກໄຟໄໝ້ປ່ອຍໃສ່ເຮືອນເຢຄົນບ້ານແທງເສ ໂຄເຮືອນໂຄເຢອັນມີກາຂັນໃນເຮືອນໃນບ້ານກໍ ເຂົາເອົາກວ່າທັງໝົດໃນຢູ່ຍາວ. ສືບສະເໜີຊ້ຳເຮົາຄາອ່ອນກັນກວ່າຖອມຍິນດ້ວຍແທງຂ່າວເງົາອັນມີຫົວຂໍ້ຊື່ວ່າ ເຈົ້າໜ້າທີ່ໄທກວດທັດທີ່ຍັບໄດ້ຢາມ້າ 2 ລ້ານປາຍ. ວັນທີ 27 ເດືອນທັນວາ ປີ 2025 ຍາມກາງຄ່ຳ ເຈົ້າໜ້າທີ່ໄທ ຝ່າຍຕັບເບີແລ່ນລິນໝາຍ 335 ກວດທັດທີ່ຍັບໄດ້ຢາມ້າ 2 ລ້ານປາຍ ທີ່ເໜືອເສັ້ນທາງເຖື່ອນບ້ານແມ່ຈັນ ເໜືອເວງແກ້ງລາວ ຈະດອນກຽງໃໝ່ ຈຶ່ງໄທວ່າໃນ. ວັນນັ້ນຍາມກາງຄ່ຳ ທີ່ເໜືອສັນລອຍຮິມບ້ານແມ່ຈັນເໜືອນັ້ນ ຕັບເບີແລ່ນລິນ ຫັນຮອຍຕີນຄົນຈຸ້ມໜຶ່ງໄວ້ນັ້ນ ລ້ອມເປີດດ້ວຍເງົາລາຍໃນພື້ນທີ່ ເຖິງມາຍາມກາງຄ່ຳໝອກ 9 ໂມງ ຄົນຈຸ້ມໜຶ່ງມີແຮງຄົນໝອກ 10 ກໍ ເຕັງທົ່ງຈານລົງລອຍມາ ໄວ້ເຈົ້າໜ້າທີ່ອ້າງເຕກວ່າທີ່ຍັບເຈີເຂົາຕັນແລ່ນປາຍປົນລອດກວ່າ. ພ້ອມເຈົ້າໜ້າທີ່ກວດທັດຮິມຫ້ອມນັ້ນ ທົບຫັນຖົງຈານ 15 ຖົງໃສ່ໄວ້ຢາມ້າ 2,300,000 ເມັດໃນ ສື່ຂ່າວແມ່ສາຍເພຣສອອກໄວ້ດັ່ງໃນ. ໃນວັນຍາມໜັງນັ້ນ ທີ່ເມືອງໄທເຂົາຈະຖືກປາງອຸບໂອ້ແຜນການໄພພິມຢາເມົາກຳ ທີ່ເງົາງຸນໄພກຸມທິງຢາເມົາກຳ ONCB ທີ່ປາງນັ້ນຈອມພ້ອງຫຼວງເກົ່າ ທັກສິນ ຊິນນະວັດ ລັດວ່າ ຄົນເຮັດອອກຢາເມົາກຳກຳນຳໃນຢູ່ໃຕ້ຕັບຊຶກວ່າ UWSA ເສ ປັນການໄວ້. ບັນຫາລອງເຮັດອອກຢາເມົາກຳໃນເປັນຄັກການຖືກຫຼີແກ່ລິດຄຶກຄັກ ຕາເຕຢິບກຳລອງໃນອຳຖືກຫຼີອີຫຼູຜູ້ຂຽນວ່າໃນໄວ້. ຈຸ້ມໂຕແທນຄ້າຂາຍຢາເມົາກຳໃນເມືອງໄທເມື່ອກູປອກນັ້ນ ຍາມດຽວເຂົາຢູ່ໃຕ້ຕັບຊຶກວ່າເສສືບປານການໄວ້. ຕາການຄ້າຂາຍຢາເມົາກຳໃນນອກເຫຼືອເສັ້ນທາງນ້ຳແມ່ໂຂງມີໄວ້ແທງຫຼາຍໆເສັ້ນ. ອີງໃນລອງໃນຜູ້ມີປຸນພອນອັນກ່ຽວຂ້ອງເຂົາຖືກຫຼີເຕີແຖມແຮງກວດທັດກວ່າໃນຕຶກຊວນລາດປາໄວ້. ສື່ຂ່າວ The Nation Thailand ອອກແນໄວ້ດັ່ງໃນ. ທັກສິນ ຊິນນະວັດໃນຮັບໄວ້ປຸນພອນເປັນຜູ້ເກີກຸມຕາໂຫເປົ່າອາຊຽນ. ແຕ່ຫົວປີ 2025 ໃນມາທີ່ແລ່ນລິນໄທມາໃນ ຝ່າຍເຈົ້າໜ້າທີ່ໄທກວດທັດທີ່ຍັບໄດ້ຢາເມົາກຳເຕີນຳມາແຮງເຖິງທີ່ໄດ້ປຶດຢື້ກັນຕັ້ງຈຸ້ມຕໍ່ຢາ. ເດືອນນັ້ນຫາງປີ 2024 ປົນມາໃນຊຶກໄທເຈົ້າຊຶກວ່າຖອຍອອກຕັບປາງເຊົາເກົ່າທີ່ອັນມີທີ່ແລ່ນລິນໄທ ສອງຝ່າຍຍາມມີລອງເຄັ່ງແຂງກັນມາ. ເອົາຄະ ເລື່ອງສຸດນີ້ແທ້ກໍຍ້ອນຍິນຊົມຂອບໃຈໃຫຍ່ນຳເຖິງພີ່ນ້ອງຜູ້ປັນແຮງເຮົາເຂົາຕັ້ງເສັງຢູ່ຄະອໍ. ໜັງຮືພີ່ນ້ອງເຂົາຕຽມຫຼຸດຫ້າມຂ່າວເງົາໂຕເມືອງເຮົາຄາທີ່ໃນຄລິບວິດີໂອໂຫໜ້ານັ້ນ. ສຳລັບພີ່ນ້ອງເຂົາໄປໄລ່ຕິດຕາມໄວ້ປັນຊ່ອງສີເລີນມ່ວນເຮົາຄາໃນກໍແຄ້ນຕໍ່ຊ່ອຍຕິດຕາມໄວ້ປັນເສກຳຄາ. ເໝີສູງຕັ້ງເສັງຄາ.